ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། སྐོང་ལ་གནས་ཚུལ་ཁག་ཙ་ཀུན། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་དེ་རིང་འཛིན་སྐྱོང་ཀུན་དང་མཉམ་པོ་ཕྱི་ལོ་2020-21གི་ཀེ་པེག་སི་བ་ཇེཊ་རི་སྐོར་ལ་གྲོས་བསྡུར་མཛད་དེ་ནོག། ལ་དྭགས་སི་ཨེམ་པིས་དེ་རིང་གླེ་གནམ་གྲུ་ཐང་ངི་ཀ་ཊར་མི་ནལ་བིལ་ཌིང་ངི་གསར་བཞེངས་སི་ལས་རྩིར་ཀུན་ནི་ལྟ་རྟོག་ཚད་ལེན་ན་མཛད་དེ་ནོག། ཡང་ལ་དྭགས་དབུས་གཞུང་མངའ་སྡེ་ནང་ཀོ་བིཌ་19ནི་ནད་པ་སོ་མ་112བིངས་ཏེ་ནོག། ཡང་ནད་པ་གསུམ་གྲོངས་ཏེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་དབུ་བཞུགས་སི་ནང་ང་སྡེ་དཔོན་གཞོན་པ་དང་འཛིན་སྐྱོང་ཀུན་དང་མཉམ་པོ་ཕྱི་ལོ་2020-21གི་རང་སྐྱོང་ཚོགས་པའི་ཀེ་པེག་སི་བ་ཇེཊ་རི་སྐོར་ལ་གསུང་གྲོས་མཛད་དེ་ནོག། ཚོགས་པའི་རིང་ལ་ལ་དྭགས་རང་སྐྱོང་ཚོགས་པའི་པེ་ར་ཝེཊ་སེ་ཀྲེ་ཊ་རི་བདེ་ལེགས་རྣམ་རྒྱལ་དང་ཐབ་སྡིང་ལས་ཁུངས་སི་འཐུས་མི་དཀོན་མཆོག་ཤེས་རབ་ཀུན་ནིས་པ་ཝར་པོའིན་ཊ་པྲེ་ཛེན་ཊེ་ཤན་བརྒྱུད་དེ་སྔོན་མ་རང་སྐྱོང་ཚོགས་པའི་རིང་ལ་ལས་རྩིར་ཧྲུལ་ཚར་མཁན་དང་ཐེ་རེ་ལ་ལུས་ཏེ་ཡོད་མཁན་ལས་རྩིར་ཀུན་ནི་སྐོར་ལ་ཚོགས་པ་ཤད་ད་མཛད་དེ་ནོག། འི་ཚོགས་པའི་ནང་ང་སྡེ་དཔོན་གཞོན་པ་ཚེ་རིང་དབང་ཕྱུག་དང་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་རྫི། འཛིན་སྐྱོང་བསྟན་འཛིན་ཆོས་འཕེལ་དང་གོ་ལམ་མེ་དི་ཀུན་བཞུགས་ཏེ་ཡོད་པིན་ཞུ་རུག། འི་དུས་སྡེ་དཔོན་བཀྲ་ཤིས་རྒྱལ་མཚན་ནིས་ཀེ་པེག་སི་བ་ཇེཊ་རི་ནང་ལོགས་ཀ་ལས་རྩིར་ཀུན་དུས་སི་ཀ་གྲུབ་བཅུག་ཅེས་ལ་PWDལས་ཁུངས་སི་ནང་ང་ཚ་ན་ཅན་ནི་ཊེག་ནི་ཀལ་ལས་བྱེད་པའི་བགོ་སྡོམ་ཡོད་མཁན་དང་ལས་ཁུངས་སོ་སོའི་འཆར་གཞི་ཀུན་ནི་སྐོར་ལ་ཞིབ་གསལ་གྲོས་བསྡུར་མཛད་ཅེས་ལ་ཡོང་ཅེས་ཅན་ནི་ཞག་ཀུན་ནི་རིང་ལ་ཚོགས་པ་འབོད་ཅེས་ཨིན་མཁན་ནི་སྐོར་ལ་ཤད་ད་མཛད་དོག། དེ་སོང་པ་ན་གལ་ཏེ་སྐབས་དུ་འི་1156པའི་ནང་ན་ཨེ་ཌཇསཊ་ཆ་ཞིག་ཅང་པ། ང་ཏི་མང་ཆེ་བོ་ཁེ་ཏེ་ན་ཨེ་སེཊ་ཀྲི་ཨེ་ཤན་ན་ཕི་ཡ་ཨིན་ཅེས་འདུག་པ་པེ་ནེ། འི་མེ་ཇར་ཝརཀས་པོ་པ། མེ་ཇར་ཝརཀས་པོ། ཨིན་ནོག། སོང་པ་སང་བ་ཀི་ང་ཏང་ཨེ་ཇུ་ཀེ་ཤན་པྲོ་མོ་ཤན་ནང་དེ་ཚང་མ། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་རང་སྐྱོང་ཚོགས་པའི་ནང་ང་སོ་མ་བདམས་མཁན་འཛིན་སྐྱོང་ཀུན་ལ་རང་རང་ངི་ལས་ཁག་ཀུན་བགོས་ཏེ་སལ་ཏེ་ནོག། འི་བོ་ནང་བཞིན་སྡེ་དཔོན་གཞོན་པ་ཚེ་རིང་དབང་ཕྱུག་ག་ཡོན་ཏན་ཁོར་ཡུག་བཟོ་དང་ཤེས་རིག་བཟའ་འཐུང་དང་སྤུས་ཀའི་ལས་ཁུངས། ICDS། སྐྱེད་ཚལ། པོ་ལི་ཊེག་ནིག། ས་མ་གྲ། སྤྱིའི་ཕན་བདེ། རྩལ་དབྱངས། ཌིས་ཊྲིག་མོ་ཊོར་གེ་རེཇ་དང་ལྷ་པ་ཀུན་ནི་ཕན་བདེ་ལས་ཁུངས་ཀུན་ལྟ་ད་མཛད་དེ་ནོག། དེ་ན་ཙོགས་ལ་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་རྫི་ཡ་དུད་འགྲོ་དང་ར་ལུག་རྒྱུད་སྤེལ། མཉམ་རོགས་ལས་ཁུངས། ཨེམ་ཇི་ན་རེ་ག། སྒམ་ཡུལ་ཡར་རྒྱས། ཀ་མཱནཌ་ཨེ་རི་ཡ་དང་རིའི་སེམས་ཅན་ལས་ཁུངས་ཀུན་ལྟ་སྟེ་ནོག། འཛིན་སྐྱོང་བསྟན་འཛིན་ཆོས་འཕེལ་ལ་སོ་ནམ་ལས་ཁུངས། ཨེན་ཊི་ཀུ་ཊིས་ཨེནཌ་ཨར་ཀིབས། གསར་སྤེལ་དང་བཟོ་ཐབས། ITI དང་སི་ཊེ་ཊིགས་ཨེནཌ་ཨེ་ཝེ་ལུ་ཨེ་ཤན་ལས་ཁག་ཀུན་ལྟ་ད་མཛད་དེ་ནོག། ཡང་འཛིན་སྐྱོང་གོ་ལམ་མེ་དི་ཡ་ཁམས་བདེ་སྐོར་གཡེང་ཝགས་ལས་ཁག་ཀུན་ལྟ་ད་མཛད་དེ་ནོག། ཡང་ལྷག་ལུས་སི་ལས་ཁག་ཀུན་སྡེ་དཔོན་ཁོང་རང་ངི་ལག་ག་བོར་ར་མཛད་དེ་ནོག། ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལིས་དེ་རིང་གླེ་གནམ་གྲུ་ཐང་ངི་ཀ་ཨེར་པོརޓ་ཊར་མི་ནལ་བིལ་ཌིང་ངི་གསར་བཞེངས་སི་ལས་རྩིར་འགྲུལ་ལིན་ཡོད་མཁན་ཀུན་ནི་བསྐྱར་ཞིབ་མཛད་དེ་ནོག། འི་དུས་ཨེར་པོརޓ་ཨོ་ཐོ་རི་ཊི་ཨོཕ་ཨིན་ཌི་ཡའི་ཌིབ་ཊི་ཇེ་ནེ་རལ་མེ་ནེ་ཇར་སན་ཇེ་ཐྲ་ཀུར་རིས་ཨེར་པོརޓ་ཊར་མི་ནལ་ལི་གསར་བཞེངས་སི་ལས་རྩིར་ཀུན་ནི་སྐོར་ལ་པ་ཝར་པོའིན་ཊ་པྲེ་ཛེན་ཊེ་ཤན་བརྒྱུད་དེ་ཞིབ་གསལ་ཆ་ད་མཛད་དེ་ནོག། ཨིན་ན་དུས་ལ་ཁོང་ངིས་ཀོ་བིཌ་19ནི་ནད་ཡམས་སི་བཞག་སྟེ་གསར་བཞེངས་སི་ལས་རྩིར་རི་ནང་ང་འགོར་གཞི་མང་ཉུང་ཆ་མཁན་པའི་བཞག་སྟེ་ཀོན་ཊྲེག་ཊར་ཀུན་ནིས་འི་ལས་རྩིར་གྲུབ་བཅུག་ཅེས་སི་དུས་ཚད་སྐྱེད་དེ་ཕྱི་ལོ་2022སི་ཌི་སེམ་བར་རི་ཟླ་ཚུགས་པ་བོར་ཅེས་ལ་ཞུ་བ་ཕུལ་ལ་མཛད་དོག། འི་དུས་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལིས་འབྲེལ་ཡོད་ཁག་ཁུར་པ་ཀུན་ལ་ཤུགས་ཅན་དང་མཉམ་པོ་བཀའ་སྤེལ་ལ་མཛད་དེ་ཊར་མི་ནལ་གསར་བཞེངས་སི་ལས་རྩིར་ཀུན་ཙམ་ཐུབ་མགྱོགས་པ་གྲུབ་བཅུག་ཅེས་དང་ལས་ཀུན་སྤུས་དག་ཅན་ཡོང་དགོས་མོལ་ཏེ་བཤད་སལ་ལ་མཛད་དོག། और उन्होंने अंदर एग्जीक्यूशन के लिए कुछ एरिया भी डिमांड चाहिए था उनको, वो भी हमने दे दिया सर। जहाँ से आप आए हैं, वो एग्जिट गेट रहेगा। वही तो एंट्री गेट। कोई बाहर का नहीं है। स्टाफ का क्वार्टर भी उधर है, लेबर का। དག་ས་ང་ཏང་གླེ་གནམ་གྲུ་ཐང་ཏེ་ནེ་མ་རྒྱ་སྐྱེད་དེ་ཆེན་མོ་ཅོ་ཅེས་སི་ལས་རྩིར་མ་ངར་ཤན་ཤུགས་ཅན་མཉམ་པོ་འགྲུལ་ལིན་ཡོད་དེ་ནོག། ཏེ་ནེ་འི་བོ་ཀ་རོར་480འི་འཆར་གཞི་ཞིག་དག་ས་ང་ཏང་གོ་མེནཊ་ཨོཕ་ཨིན་ཌི་ཡའི་སེང་ཤན་བཏང་སྟེ་ཏེ་ནེ་འི་བོའི་ལས་འགོ་ཟུགས་ཏེ་དག་ས་འགྲུལ་ལིན་ཡོད་དེ་ནོག། ཨིན་ན་ཟུག་གི་འི་བོ་2021གི་སེབ་ཊེམ་བར་ཚག་པ་ལ་ཀམ་པི་ལིཊ་ཆ་ཅེས་སི་འཆར་གཞི་ཞིག་ཨིན་ནོག། ཨིན་ནའང་ད་ད་ལོ་ང་ཏང་འི་ཀོ་བིཌ་ཡོང་མཁན་ནང་ཏེ་ནེ་ལེ་བར་ནང་ཨིན་ཇི་ནི་ཡར་མང་པོ་ཞིག་ལེབ་ཅེས་སི་ནང་དཀའ་ངལ་འཕྲད་མཁན་བེ་ཏེ་ནེ་དག་ས་འི་བོ་ད་ཡང་སྐྱེད་དེ་ང་ཏང་2022སི་ཌི་སེམ་བར་ཚག་པའི་དུས་སྐྱེད་ཅེས་སི་འཆར་གཞི་ཞིག་འགྲུལ་ལིན་ཡོད་དེ་ནོག། ཅི་ནང་དག་ས་ངའི་ཀ་ད་ལྟ་རྟོག་ཅོ་མཁན་ནི་ཚད་ལེན་མཁན་ནང་བཞིན་ཏེ་ནེ་ལས་མ་ངར་ཤན་ཤུགས་ཅན་མཉམ་པོ་འགྲུལ་ལིན་འདུག། ཡང་ལས་མ་སྤུས་དག་པོ་ནང་ཡིད་ཚིམ་པོ་འགྲུལ་ལིན་འདུག། ཏེ་ནེ་ད་རུང་ང་ཏང་ཨིན་ན་ཙོགས་ སྟེ་འདུག་ཅེས་ཨིན་ནོག། ད་ལོ་ཚག་པ་ང་ཏང་ཉམས་མྱོང་ནང་བཞིན་ཞག་གཅིག་ག་ང་ཏང་ཡར་ལ་མ་ནེ་བེས་པ་མང་པོ་འགྲུལ་ཟ་ནེ་གནམ་གྲུ་ང་ཏང་ཧ་ལམ་13་རིག་ཚག་པ་འགྲུལ་ཐུབ་བད་པིན། ཡོང་ཅེས་ཅན་ནི་དུས་སེ་ནང་ང་གནམ་གྲུ་20་ནེ་25་བར་ལ་འགྲུལ་ཅེས་སེ་ཏེ་ནེ་འཆར་གཞི་དག་ས་ཡི་ཀ་འགྲུལ་ལེན་ཡོད་དེ་ནོག། I understand. འི་བསྐྱར་ཞིབ་ཚོགས་པའི་ནང་ང་གླེ་གནམ་གྲུ་ཐང་ངི་ངེས་སྟོན་པ་བསོད་ནམས་ནོར་བུ་ཀོན་སྟྲག་ཤན་ཀམ་པ་ནིའི་འཐུས་མི་གུན་ནང་ཐུགས་ས་མཛད་དོག། སྐྱབས་རྗེ་རྒྱལ་སྲས་བ་ཀུ་ལ་རིན་པོ་ཆེ་མཆོག་གི་དགོངས་རྫོགས་17་པའི་སྐབས་མདང་གླེ་ནང་ང་སྨོན་ལམ་ཚོགས་པ་ཞིག་དང་འབྲེལ་ཏེ་མཛད་སྒོ་ཞིག་གི་གྲ་སྒྲིག་མཛད་དེ་ནོག། འི་དུས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་སྐུ་མགྲོན་གཙོ་བཞུགས་ཏེ་ཡོད་པིན། གཞན་ཡང་སྐུ་མགྲོན་པ་གུན་ནི་ཁྲོད་སྡེ་དཔོན་གཞོན་པ་ཚེ་རིང་དབང་ཕྱུག། འཛིན་སྐྱོང་ལྷན་རྒྱས། ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ། ནང་ཚོགས་གཞོན་ནུ་ཡན་ལག་གི་ཁྲི་པ་དཀོན་མཆོག་ཡེ་ཤེས་སྟག། ལ་དྭགས་ཡོངས་སི་དགོན་པ་ཚོགས་སྡེའི་ཁྲི་པ་རྒན་བཤད་སྒྲུབ་བྱམས་པ། ཨན་ཇུ་མན་ཨི་མ་མི་ཡའི་ཁྲི་པ་ཨ་ཤ་རབ་ཨ་ལི་བར་ཆ། ཨན་ཇུ་མན་མོ་ཨིན་ཨུལ་ཨིས་ལམ་མི་ཁྲི་པ་ཌོག་ཊར་ཨབ་དུལ་ཀ་ཡུམ་དང་མ་ཤི་ཀ་པ་ཆོས་ཚོགས་སི་ཁྲི་པ་བདེ་ཆེན་བྱམས་དགའ་དང་རང་སྐྱོང་ཚོགས་པའི་སྤྱི་འཐུས་གུན་བཞུགས་ཏེ་ཡོད་པིན། འི་དུས་སྐུ་མགྲོན་གཙོ་དང་གཞན་དྲག་ཞན་གུན་ནིས་རྒྱལ་སྲས་བ་ཀུ་ལ་རིན་པོ་ཆེ་མཆོག་གིས་ལ་དྭགས་སི་སྤྱི་ཚོགས་སི་ཕན་བདེ་དང་ཡར་རྒྱས་སི་ཕི་ཡ་ཕྱག་ལས་གང་ཤན་མཛད་མཁན་གུན་དྲན་ན་མཛད་དེ་ནོག། ཡང་རིན་པོ་ཆེ་མཆོག་ག་དད་གུས་ཞུ་ཅེས་དང་འབྲེལ་ཏེ་ཁོང་ངི་སྐུ་ཚེ་མཛད་རྣམ་མི་སྐོར་ལ་གློག་བརྙན་རེའང་གཟིགས་ར་ཕུལ་ལ་མཛད་དེ་ནོག། ཨག་སར་ང་ཏང་མི་ཡོང་ནི་ལྟོས་ཟེར་འདུག་པིན་གྱི་ལོ་70་སྟིང་ནེ་ང་ཏང་རང་དབང་ཐོབ་མཁན་ཙོགས་ཤིག་ཨིན་ནོག་ཞུ་རུག། མ་རིན་ཀྱང་ངས་ལོ་70་མན་པ་ངས་ཁ་ན་སྒོ་ནེ་ཕར་ལ་ལྟ་ན་ང་ཏང་ཏག་རི་བན་ཏག་རི་བན་ལོ་180་ཙོགས་ཤིག་ང་ཏང་རང་དབང་མེད་ད་ལུས་ཏོག། སོང་པ་སང་ད་དེ་རིང་ང་ཏང་ཡུ་ཊི་ཚད་ཐོབ་སྟེ་ང་ཏང་རང་དབང་ཐོབ། ང་ཏང་ཚང་མ་བསོད་བདེ་ཅན་སོང་། བ་ཀུ་ལ་རིན་པོ་ཆེ་ང་ཏང་ཉིན་ལམ་པོ་འདུག། ད་ང་ཏང་ཚང་མའི་ཀ་དེ་ནའོ་རག་ལས་ཏེ་ནོག་གི་ཡོང་ཅེས་ཅན་ནི་ཡུ་ཊི་ང་ཏང་ཚང་མའི་ཀ་ཟུག་བཞེངས་ཡིན། དེ་ན་ངའི་རེ་བ་མ་ཆེན་མོ་ཡོད། ཅེ་ན་མི་མཐུན་པའི་སྡེ་ཡིན་འགྲོ། ཡང་ང་ཏང་ཙམ་ཞིག་ལ་དྭགས་ཁ་སྐད་དེ་ནང་ནས་ང་ཏང་ལ་གླེ་ཌིས་ཊ੍రిག་ནང་ཙམ་ཞིག་སི་ཊེག་ཧོལ་ཌར་ཡོད། དེ་ཡང་ཚང་མ་ང་ཏང་མཁས་པ་མ་མང་པོ་ང་ཏང་ལ་དྭགས་སི་ནང་ཡོད་དེ་ནོག། ཚང་མ་གཅིག་སོང་སྟེ་འདི་རེས་པོ་ང་ཏང་བརྩོན་འགྲུས་བཅོས་ཏེ་ང་ཏང་ཚང་མས་ཡིན་ནང་ཁུ་ག་དོན་དག་མེད་མཁན་ནི་ང་ཏང་སྤེ་ར་མ་ཁྱོང་ང་ལ་དྭགས་སི་ཕྱིན། དེ་ན་ཙོགས་ལ་རྫོང་ངི་ཀོང་རེས་ཀ་མི་ཊི་ཡིག་ཚང་ངི་ནང་ང་ཁྲི་པ་ཨེག་ཛི་ཀིའུ་ཊིབ་འཐུས་མི་དང་སྡེ་འགོ་སྐྱོང་གུན་ནི་སྐྱབས་རྗེ་རྒྱལ་སྲས་བ་ཀུ་ལ་རིན་པོ་ཆེ་མཆོག་གི་དགོངས་རྫོགས་17་པའི་སྐབས་རིན་པོ་ཆེ་མཆོག་ག་དད་གུས་ཞུ་བ་མཛད་དེ་ནོག། འི་དུས་ཨེམ་ཨེལ་ཨེ་ཟུར་པ་ཚེ་རིང་བསམ་འཕེལ་དང་བདེ་ལྡན་རྣམ་རྒྱལ། རང་སྐྱོང་ཚོགས་པའི་ནང་ང་མི་མཐུན་པའི་སྡེ་འགོ་སྐྱོང་སྤྱི་འཐུས་ཟུར་པ་འགྱུར་མེད་རྡོ་རྗེ་དང་མཎྜལ་སོ་སོའི་ཁྲི་པ་དང་ཨེག་ཛི་ཀིའུ་ཊིབ་འཐུས་མི་གུན་ཐུགས་ས་མཛད་དོག། མི་ཤན་ཨོར་ག་ནིག་ཌི་ཝེ་ལོབ་མེནཊ་ཨི་ནི་ཤེ་ཊིབ་ཡང་ན་མོ་ཌི་འཆར་གཞི་བརྒྱུད་དེ་ལ་དྭགས་སི་ཞིང་པ་ས་ཞིང་བད་གད་མཛད་ཅེས་སི་ཚིར་ཁའི་ནང་ང་དུས་སོ་མའི་བཟོ་ཐབས་སྤྲིང་ལར་དང་ཌིབ་ཨི་རི་གེ་ཤན་ནི་ཐབས་གུན་ལག་ལེན་ནི་ནང་ང་ཁྱོང་ཅེས་པའི་བཞག་སྟེ་སྟོན་ཐོག་བད་གད་དི་ལས་ཚིར་རི་ནང་ང་འགྱུར་བ་ཆེན་མོ་ཞིག་ཡོང་ཞིག་བཏང་ཡིན་ནོག། རྫོང་ངི་སོ་ནམ་ལས་ཁུངས་སི་ཕྱོགས་ནེ་མདང་རུམ་བག་ཐང་ངི་ཀ་སྒྲིག་རིམ་ཞིག་གྲ་སྒྲིག་མཛད་དེ་སྤྲིང་ལར་རི་ཐབས་གུན་ཞིང་བད་པ་གུན་ལ་སྟན་ན་མཛད་དེ་ནོག། འི་དུས་སོ་ནམ་ལས་ཁུངས་སི་སབ་ཌི་བི་ཇན་ནི་ལྡ་ནི་དཔོན་པོ་བཀྲ་ཤིས་སྒྲོལ་མས་ཞིང་བད་པ་གུན་ལ་དུས་སོ་མའི་བཟོ་ཐབས་གུན་ལག་ལེན་ནི་ནང་ང་ཁྱོངས་ཏེ་མོ་ཌི་འཆར་གཞི་ཀ་ནེ་ཙམ་ཐུབ་ཕན་ཐོགས་མང་ང་སང་མང་ང་ལེན་ཅེས་ལ་ཞུ་བ་ཕུལ་ཏེ་ནོག། ཨིན་ན་དུས་ལ་སར་ན་སི་སྤྱི་འཐུས་བསོད་ནམས་ནོར་བུ་དང་སོ་ནམ་ལས་ཁུངས་སི་དཔོན་པོ་ཆེན་མོ་བཀྲ་ཤིས་ཚེ་བརྟན་གུན་ནང་བཞུགས་ཏེ་ཡོད་པིན་ཞུ་རུག། ངའི་ཌི་པཱརޓ་མེནཊ་ནེ་འཆར་གཞི་ཞིག་ཡོད་ལེ། ཀ་ན་མོ་ཌི་ཞུས་ཏེ་ཡ་ནི་མི་ཤན་ཨོར་ག་ནིག་ཌི་ཝེ་ལོབ་མེནཊ་ཨི་ནི་ཤེ་ཊིབ་ལ་དྭགས་ཞུ་མཁན་མེད་ན་ང་ཏང་ལ་དྭགས་སི་པུ་ར་ཞིང་ཙམ་ཞིག་བད་ད་ཙམ་ཞིག་སྟོན་ཐོག་བད་ད་དེ་ཚང་མ་སྟན་འབྲས་ལས་ཞིང་བད་དེ་ན་ཁྱོང་ཅེས་སི་ཕིའ་ངའི་འཆར་གཞི་ཡོད། དེ་ན་ང་ཞ་ད་ལོ་པེ་ནེ་ལེབས་ཏེ་ཡོད། དེ་ནེ་དེ་བས་ན་ཨི་སྤྲིང་ཀལ་ཨི་རི་གེ་ཤན་ཡང་ན་ཨི་ཆར་པ་སོགས་ལ་ཆུ་བཏང་ཅེས་ལས་ཀ་ན་ཆུ་ཀོད་ལ་མ་ཆ་པའིབ་བརྒྱུད་དེ་ནང་ཞིང་ལྕང་མ་ཅུ་ལི་ཀུ་ཤུ་དེ་ན་ཙོགས་ལ་ འོལ་རྩྭ་ཀ་ཟུག་ཞུ་ན་ཏེ་ཚང་མ་ཏང་ཅེས་ལ་ངའི་འཆར་གཞི་ཡོད། པིན་ཏེ་བ་ཏེ་ནེ་ང་ཏང་ཞིང་བ་ཅེས་ཟེར་ནང་ད་ང་ཏང་ཨེག་རི་ཀལ་ཅར་ཟེར་ནང་ཧོར་ཊི་ཀལ་ཅར་ཟེར་ནང་ལྕང་མ་ལག་བཙུགས་ཅེས་ལ་ཏེ་ཨི་ཀ་ང་ཡ་ཡོངས་པིན། ཏེ་ནེ་ང་ཏང་ཆུ་ཀ་ཟུག་ཤེས་ཏང་ཏེ་བོའི་ཕི་ཡ་ཏེ་ནེ་ཨི་བོ་ཅོས་ཏེ་ང་ཏང་མི་ཙམ་མ་ཕན་ཐོགས་ཐོབ་པ་ནོག་ཟེར་ན་གྲོང་པ་20ཞིག་ཨིན་ནོག་ལེ། རུམ་བག་རུམ་ཆུང་ཞིང་ཅན་ཡུ་རུ་ཙེ་ཟེར་ཏེ་ཡུལ་ཚོ་གསུམ་ཞིག་ཨིན་ནོག་ཏེ་ཨིན། ལ་དྭགས་དབུས་གཞུང་མངའ་སྡེ་ནང་ཀོ་བིད་19ནི་ནད་པ་རྒྱས་ཏེ་702བཙུགས་པ་སླེབས་ཏེ་ནོག་ཀ་ཁྲོ་ལེ་རྫོང་ངི་ནང་ང་ཀོ་བིད་19ནི་ནད་པ་81དང་ཀར་གིལ་རྫོང་ངི་ནང་ང་ནད་པ་121ཐེབས་ཏེ་ནོག་ཕྱོགས་གཞན་ཞིག་ནེ་ལ་དྭགས་སི་ནང་ང་ཀོ་བིད་19ནི་གཞན་ཡང་ནད་པ་གསུམ་གྲོངས་ཤེས་དང་མཉམ་པོ་ནད་པ་གྲོངས་མཁན་གུན་ནི་གྲངས་ཀ་79བཙུགས་པ་སླེབས་ཏེ་ནོག་འི་བར་མཚམས་ཆུང་ངུ་ནི་སྟིང་ནེ་གནས་ཚུལ་གུན་མཉམ་པོ་ཡང་སྐྱར་མཇལ་ཨིན། ཀོ་བིད་19ནད་ཡམས་པོ་ཞག་པ་ཞག་རྒྱས་སིན་ཅིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་མཉམ་པོ་ལག་པ་ཁྲུས་འཇུག་ཤེས། མཱསਕ་ཡང་ན་ཁ་ར་སལ་ཅེས། ན་ས་ཀ་རུ་སྐྱོད་ནང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་10འི་སང་ཆུང་ངུན་ལོ་60འི་སང་ཆེན་མོ་དང་ཟུར་མོ་ཡོད་མཁན་གུན་ཕི་ལོག་ག་བིང་མ་དགོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཨིན། ལ་དྭགས་ཆོས་གཞིས་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་གིས་རང་སྐྱོང་ཚོགས་པའི་འདེམས་བསྐོའི་ནང་ང་བི་ཇེ་པི་རྒྱལ་ཁ་དྲག་པོ་ཐོབ་ཅེས་ལ་ཨེམ་པི་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་སྐུ་ཞབས་བཀྲ་ཤིས་རྒྱལ་མཚན་ནི་སྡེ་དཔོན་ནི་གོ་ས་བསྣམས་ཤེས་སྡེ་དཔོན་གཞོན་པ་དང་འཛིན་སྐྱོང་ཀུན་ལ་བཀྲ་ཤིས་བདེ་ལེགས་དང་སྐུ་ཚེ་རིང་ཞིག་ཞུ་འདུག། སེབ་ད་ཅིལ་ཌྲེན་ལ་དྭགས་ཀྱི་ཇེ་ནེ་རལ་མེ་ནེ་ཇར་མོ་ཧ་མད་ཤ་རིབ་བྷཊ་ཡི་དབུ་བཞུགས་སི་ནང་ང་ཐུས་ཌེ་ཞིག་དེ་རིང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་དང་སྡེ་དཔོན་གཞོན་པ་ཀུན་དང་ཐུག་ག་མཛད་དེ་འི་ཚོགས་པའི་ཕྱོགས་ནེ་འཆར་གཞི་དང་ལས་རྩིས་ཧྲུལ་ལེ་ནེ་ཡོད་མཁན་ནི་སྐོར་ལ་ཞིབ་གསལ་ཤད་ད་མཛད་དེ་ནོག། འི་ཏུས་སྡེ་དཔོན་དང་སྡེ་དཔོན་གཞོན་པས་སེབ་ད་ཅིལ་ཌྲེན་ནི་ལས་རྩིས་ཀུན་ཧྲུལ་ཏུས་ལ་དྭགས་རང་སྐྱོང་ཚོགས་པ་དང་བསྟུན་ཏེ་ལག་ལེན་ནི་ནང་ང་ཁྱོང་ཅེས་དང་རང་སྐྱོང་ཚོགས་པའི་ཕྱོགས་ནེ་རོགས་འབྲེལ་མཐར་འཁྱོལ་མཛད་ཅེས་སི་བློ་འཁེལ་སལ་ལ་མཛད་དོག། ཧི་མ་ལ་ཡའི་ནང་པའི་ཆོས་རིག་འཛིན་སྐྱོང་ཚོགས་པའི་ཁྲི་པ་བླ་མ་ཆོས་འཕེལ་བཟོད་པའི་དབུ་བཞུགས་སི་ནང་ང་ཐུས་ཌེ་ཞིག་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་དང་ཐུག་ག་མཛད་དེ་ཟངས་དཀར་ཡུལ་ལྗོངས་ལ་རྫོང་སོ་སོའི་ཚད་སལ་ཅེས་བོ་ཊི་སྐད་ཡིག་རྩ་ཁྲིམས་སི་ལེའུ་བརྒྱད་པའི་ནང་ང་ཆུད་བཅུག་ཅེས་དང་སློབ་གྲྭ་ཁང་ཀུན་ནི་ནང་ང་བོ་ཊི་དགེ་རྒན་བསྐོ་ཅེས་ལ་ཞུ་བ་ཕུལ་ལ་མཛད་དོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གིས་བྷ་ར་ཏི་ཡ་ཇན་ཏ་པར་ཊི་ཡུལ་ལི་ལྡན་ནི་ཁྲི་པ་ཇེ་པི་ནཌ་ཌའི་མཚན་ནི་ཀ་ཞུ་ཤོག་ཅིག་ཕུལ་ཏེ་ནུབ་ར་ཡུལ་ལྗོངས་ལ་རྫོང་སོ་སོའི་ཚད་སལ་ཅེས་ཨུ་ཌན་འཆར་གཞི་ལག་ལེན་ནི་ནང་ང་ཁྱོང་ཅེས་ཤ་ཡོག་དང་སི་ཡ་ཅན་གཙང་པོའི་མཐའ་མ་ཀུན་ལ་ཆུ་རགས་བཏང་ཅེས་དང་PMDP ནང་ལོགས་ཀ་ཕྱང་ནེ་ནུབ་རའི་བར་ལ་ཊྲན་སི་མི་ཤན་ལའིན་རན་ཅེས་སི་ཕི་ཡ་འགྲོ་སོང་ཀུན་ནི་སྐོར་ལ་ཐག་བཅད་ལེན་ཅེས་ལ་ཞུ་བ་ཕུལ་ལ་མཛད་དོག། ཨིན་ན་ཏུས་ལ་སྡེ་དཔོན་གཞོན་པས་ནུབ་ར་ཡུལ་ལྗོངས་སི་མི་མང་ཀུན་དང་དམིགས་བསལ་བཅོས་ཏེ་ཁོང་རང་ངི་ས་གནས་སི་མི་མང་ཀུན་ལ་ཁོང་ངི་ཀ་བློ་འཁེལ་མཛད་དེ་ཕྱོགས་སྐྱོར་མཛད་ཅེས་ལ་ཐུགས་རྗེ་ཆེ་ཞུ་བ་མཛད་དོག། ནུབ་རའི་ཕ་སྟན་ནེ་མངའ་སྡེའི་འཐུས་མིའི་ཕྱོགས་ནེ་ལ་དྭགས་དབུས་གཞུང་མངའ་སྡེའི་ཀ་མི་ཤི་ནར་སེ་ཀྲེ་ཊྲི་རིག་འཛིན་བསམ་འཕེལ་ལི་མཚན་ནི་ཀ་ཞུ་ཤོག་ཅིག་ཕུལ་ཏེ་ནུབ་རའི་ཕ་སྟན་སྒམ་ཡུལ་ལི་ནང་ང་ཊེ་ཀིང་རུཊ་སོ་མ་ཕེ་ཅེས་ཧོམ་སི་ཊེ་གྲ་སྒྲིག་དང་སྒམ་ཡུལ་ལི་ནང་ང་མེ་ཌི་ཀལ་ཨེཌ་སེན་ཊར་ཕེ་ཅེས་ལ་ཞུ་བ་ཕུལ་ལ་མཛད་དོག། ཧུན་དི་རི་ས་གནས་སི་ནའིབ་སར་པན་དང་འཐུས་མི་ཀུན་ནིས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་མཚན་ནི་ཀ་ཞུ་ཤོག་ཅིག་ཕུལ་ཏེ་ཤ་ཡོག་གཙང་པོའི་མཐའ་མ་བཞུགས་སའི་རགས་བཏང་ཅེས་སོ་ལར་ལིབ་ཊིང་ངི་བཟོ་ཐབས་བརྒྱུད་དེ་འཐུང་ཆུའི་གྲ་སྒྲིག་མཛད་ཅེས་དང་སྒམ་ཡུལ་ལི་རྒྱ་ལམ་ཀུན་ལ་ཏལ་སྐོར་བཏང་ཅེས་ལ་ཞུ་བ་ཕུལ་ལ་མཛད་དོག། ཀར་གིལ་རྫོང་ནང་ང་ལ་དྭགས་སྤའི་ཀརས་དང་སྐར་ཆེན་ལ་ཀྲུ་ཀ་ལབ་གཉིས་ཀའི་ཟུང་འབྲེལ་ལ་ཞག་10འི་ཝོ་ལི་བོལ་ཊུར་ན་མེན་ཊི་གྲ་སྒྲིག་མཛད་དིན་ཡོད་མཁན་པོ་དང་མཛད་སྒོ་ཞིག་དང་མཉམ་པོ་ཐོན་ཏེ་ནོག། འི་ཏུས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཕེ་རོ་ཟ་མད་ཁཱན་སྐུ་མགྲོན་གཙོ་དང་རྫོང་ངི་ཁྱོག་ཐོང་གུན་ནི་ཕན་བདེ་དང་རྩལ་ཡང་ལས་ཁུངས་སི་དཔོན་པོ་མོ་ཧ་མད་ཧ་སན་རེ་ནུ་མའི་རྩིས་པའི་སྐུ་མགྲོན་པ་ཚུལ་ལ་ཁག་ཐུག་ས་མཛད་དོག། འི་ཊུར་ན་མེན་ཊི་ནང་ང་བསྡོམས་ཊིམ་29འི་ཁག་ལེན་ཏེ་རྟིང་མཇུག་གི་འགྲན་བསྡུར་ཕྲེནཌས་པ་སྐྱུམ་དང་ལ་དྭགས་སྤའི་ཀར་གཉིས་ཀའི་བར་ལ་རྩེས་ཏེ་ཕྲེནཌས་པ་སྐྱུམ་མིས་རྒྱལ་ཁ་ལེན་ཏེ་ནོག། ལེ་ནང་ང་ལ་དྭགས་པྲི་མི་ཡར་ལིག་འགྲུལ་ལིན་ཡོད་མཁན་པའི་ནང་ང་དེ་རིང་ཡང་འགྲན་བསྡུར་གཉིས་རྩེས་ཏེ་ནོག། འགྲན་བསྡུར་དང་པོའི་ནང་ང་ཕྱང་ཀ་ལབ་བིས་སྐར་མ་སྤོར་ཊིང་ཀ་ལབ་བ་ཝི་ཀེཊ་3ནེ་ཕམ་བཀལ་ཏེ་ནོག། ཡང་འགྲན་བསྡུར་གཉིས་པའི་ནང་ང་ཕྲེནཌས་ཀྲི་ཀེཊ་སྤོར་ཊིང་ཀ་ལབ་བིས་ལ་ལོག་སུ་པར་ཀིང་ང་རན་63ནེ་ཕམ་བཀལ་ཏེ་ནོག། ཨིན་ན་དང་མཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།